ଟିଙ୍ଗାଲୁ ରାଈ। ବନେ ନା ହୋ ଟିଙ୍ଗାଲୁ ରଜା। ଏ ମନ ଭଜୁଥାତି ରାତି ଦିନରେ, ହରେ କୃଷ୍ଣ ହରେ ରାମ। ହଏ। ଏ ମନ ଭଜୁଥାତି ରାତି ଦିନରେ, ହରେ କୃଷ୍ଣ ହରେ ରାମ। ଏ ମନ ଭଜୁଥାତି ରାତି ଦିନରେ, ହରେ କୃଷ୍ଣ ହରେ ରାମ। ହରେ କୃଷ୍ଣ। ହରେ କୃଷ୍ଣ। ଏ ବୁଢ଼ୀ। ହଁ। ଏ ନାମକେ ଜପୁଥିଲେ। ହଏ। ଆର୍ ଡର ନାଇଁ ନା। ହେନ୍ତା କେ? ଆରୁ ହରି ନାମେ କି ରସ ଅଛି। ହଏ। ପାନ କଲା ଲୋକ ସିନା ଜାଣିଛି। ହଏ, ହଏ। ଯେ ଜନ ଜାଣିଛି, ସେ ଜନ ଜାଣିଛି। ହଏ। ନ ଜାଣିଲା ଲୋକ ନ ଜାଣେ କିଛି। ସତେ କେ? ଆରୁ ଯେ ହୋ ବୁଢ଼ୀ। ହଁ। ହେ ନାତି ପିଲା କାଇଁ ଗଲା ହୋ? ଏଇ, ତମର ପତ୍ ପତ୍ ତ ଉଠିଲା ହୋ ନାତି ପିଲା। କେନ ଦେଖ ନୁ ଡେଗି ଦେଲା ଯେ। ଦେଖ। ହେନ୍ତା କେ? ନାତିକେ ଫୋନ ହେଲେ କର। ଫୋନ କରବି କେ? ହଏ, ହଏ। ହଉ, ହଉ, କରୁଛେଁ ରୁହ। ହ୍ୟାଲୋ ନାତି, କେନ ଅଛୁ ଆ? କେନ ଅଛୁ ରେ ଟିଙ୍ଗାଲୁ? ଜଲଦି ଆ। ଏ ନାତି ଟିଙ୍ଗାଲୁ, ତୋର ଅଜାକେ ଜୁହାର କର। ଏ ଟିଙ୍ଗାଲୁ। ଶୁନବାର ନାହିଁ। ଏ ଅଜା। କହ। ଅଜା, ନମସ୍କାର। ଭଗବାନ ମଙ୍ଗଳ କରୁ ରେ ଟିଙ୍ଗାଲୁ, ଭଲେ ଥା। ଆର୍ ତଲେ ଥା, ଭାଲୁ ହେଇକରି କୁସେର ଖା। ଭାଲୁ ହେଲେ ତ ଆମାଇକେ ଖାଇଦେତି। ଏ ବା! ରେ ଟିଙ୍ଗାଲୁ। କୁସେର ଗୁଟେ ଖାଇସି କେ? ଡଣା ଖା, ଡଣା, ଡଣା। ହାଟା କେନ୍ତାଟା? ହାଟା କୁସେର ବେଲେ ଡଣା ନା ଗା। ମୁଇଁ ନାଇଁ ଜାନେ ବୁଆ, ମୁଇଁ କୁରକୁରି ଜିନ୍ଦାବାଦ। ତୁଇ ତ କୁରକୁରି ଖାଇ ଖାଇ ହାଲକା ହେଇଗଲୁ ନା। ଏ ଅଜା, ଶୁନୁଛ କେ? ଓରେ ଟିଙ୍ଗାଲୁ। ଆସୁଥିଲି ଆରୁ ହେ ରଜା ଘରେ ମକେ ଛେକନେ ଆର୍ ଘାଟି ଦେନେ ନା ଅଜା। ଘାଟି ଦେନେ? କେ ଜାନେ ବୁଆ, ଯେନ୍ତା କରବି ତୋର ଅଜାକେ ଆମ ଘରକେ ଆନବୁ ବେନେ। ଏ ବୁଆ। କେ ଜାନେ ବୁଆ, ପୂଜା ପୂଜି ଦେବେ କେନ୍ତା। ଏ ବୁଆ। ଏ, କେନ ଭାଗୁଛ ଛେରା ବାମନ? ଏ ଛେରା ବାମନ। ଦେଖୁଛ କି ଟିଙ୍ଗାଲୁର କଥା? ଏ, ପୂଜା ପୂଜି ଦେବି ବଏଲା କେ ବୁଆ ବୁଢ଼ୀକେ ଛାଡ଼ି ମାରି ଦଉଛ। ଜୀବନ ଥିଲେ ଜୀବକା, ମରିଗଲେ ଛେତକା। ଏ, ଛେତକା ହେବା ଦିନେ ଛେତକା ହେବ। ଏ, ପୂଜବେ ବୋଲଛେ ଦେଖୁଛ କି ନି? ଯେ ରଜା ଘରେ କେ ହେଲା ଡାକ ଦେଇଛ, ତମେ ସେ ଜାନବ କି ମୁଇଁ ସେ ଜାନବି? ଏ ଟିଙ୍ଗାଲୁ ଠକୁଥିବା ବି ହୋ। ହୋଏ, ଏ, ପର ଦିନେ ରଜା ଘରେ ଫୁଲ ତୋଲି ଯାଇଥିଲ। କାଟା ପେଟା ବୁଟି ନାଇଁ କରି ତୁ। ନାଇଁ, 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 ନାଇଁ। ଇବା କାଁ ହେଲା ସେ ରଜା ଘରେ ଡାକ ଟିଙ୍ଗାଲୁ ଆନିଥିବା। ଏ ନାତି ଟିଙ୍ଗାଲୁ। ମୁଇଁ ନାଇଁ ଆନି ଆଇ। ରଜା ଘର ଗାଡ଼ିକେ ଢେଲ ଢୁଲା ନାଇଁ ଫିକି ତ ପୁତା? ମୁଇଁ ନାଇଁ ଫିକି ଆଇ। ଏ ମା, କାଁ ହେଲା ସେ ରଜା ଘରେ ଡାକ ଦଉଛନ୍ ହୋ, ମୋର୍ ଜୀବନ ଉନ୍ଦୁକୁ ପୁକୁ ଲାଗୁଛେ। ଟିଙ୍ଗାଲୁ ଠକୁଛେ, ଇ ତ ସାଇକେଲ ନୁ ଡେଗୁଛେ। ଦିଅ ଆର୍ ଗୁଟେ। ଏ ଟିଙ୍ଗାଲୁ। ଅଜା। ନାଇଁ ମାରଲେ ତୁଇ ଜାନବୁ କେଁ? ଆଇ। ହଁ। ମକେ ହେଲା ନାଇଁ ଦିନା। କାଟା? ଥୁ ରେ ପାପି ନାତି। ହେଟା କାଟ ରେ? ଚୁମା, ଚୁମା। ଏ ବୁଆ। ଆମେ ଇ ଗୁଟେ ଆଡ଼େ ଦେଲା ଆର୍ ଗୁଟେ ଆଡ଼େ ନି ଦିନ। ବୁଆ, ଲାଲ ଛୁଟୁଛେ ତୋର ଗାଲ ଯେ ଗା। ଇଟା ତ କାଲି ଦେଲା, ଆଜି ନାଇଁ ଦିନ। ଏ ବୁଢ଼ୀ। ହଁ। ଗୁଟେ ବଲି ନାତି ହୋ, ଚୁମା ଗୁଟେ ଦେଲେ କେ ହେସି? ଏ, କେତେ ଦିନ ଦଉଥିବି ହୋ ନାତି, ଦେଇ ଦେଇ କରି ମକେ ଥାକି ଲାଗି ଗଲା। ନାଇଁ ଦେଲେ ହେବା କେଁ? ସାନ ବେଲନୁ ତ ଏଡ଼କିଟା ହେଲା ନା ହୋ, ମୁଇଁ ତ ସେକା ବଜା କରି ଦଉଛେଁ। ନାଇଁ, ଆର୍ କେତେ ଦେବି? ଗୁଟେ ବଲି ନାତି, କେଡ଼େ ସୁନ୍ଦରଟା ଦେଖୁଛନ୍। ଏ ଆଇ। କିଛି କିଛି ବାଲ। ହଁ। ମକେ କେନ୍ତା କେନ୍ତା ଲାଗୁଛେ। କେନ୍ତା କେନ୍ତା ଲାଗୁଛେ, ଇ ବୁଢ଼ା ଥିଲା ବେଲି? କେନ୍ତା କେନ୍ତା ତ ଲାଗୁଛେ। କେନ୍ତା କେନ୍ତା ଲାଗୁଛେ? ଉଠୁଛେ ପଡୁଛେ ଛାତି ମୋର୍ ଆଇ ଗୋ, ଉଠୁଛେ ପଡୁଛେ ଛାତି। ଗଲା ରାତି ଆମ ଆଇ ଖଟେ ଦେଲା ମୁତି ଯେ, ଉଠୁଛେ ପଡୁଛେ ଛାତି ମୋର୍ ଆଇ ଗୋ, ଉଠୁଛେ ପଡୁଛେ ଛାତି। ଏ ନାତି, ଆଇ ମାତା ଲୋକକେ ହେନ୍ତି କଥା କହେସନ୍ କେଁ? ଏ ବୁଢ଼ୀ। ହଁ। ଏ ଟିଙ୍ଗାଲୁର କଥା ସତ୍ କେଁ? ତମେ ପୁଣି ନାତିର କଥାକେ ସତ୍ କରସ ଯେ। ନାଇଁ କରବି କେଁ? ଗୁଟେ ବଲି ନାତି ଆରୁ। ଏ, ରାତି ଶୁଇଥିଲି, ପେନ୍ ଗୋଟେ ଗୋଡୁ ଖଟ ତଲେ ରଖିଥିଲି, ଉତରୁ ଉତରୁ ଗୋଡ଼ ଭାଜି ଗଲା। ଟାମଡ଼ି ହିଅ, ଟାମଡ଼ି ହିଅ। କାଁ କରବ? ତମେ ନେଇ ଥିଲେ ତ ନାତି ସଙ୍ଗେ ରାତ ଗୁଲା ଟାମଡ଼ି। ଏ ବୁଆ ହୋ, ବୁଢ଼ୀ ବୁଡ଼ାଲା ରେ ବୁଆ। ଏ ଅଜା, ତମେ ଜାନସ କେଁ? ମୋର୍ ଚ୍ୟାନେଲ ଅଛେ, ତିନଟା ଚ୍ୟାନେଲ। କାଁ ଚ୍ୟାନେଲ ଗା? କହେମି କେଁ? ଓ। ମିଥୁନ ସୁନାନୀ। ଏ ବୁଆ। ଆର୍ ଟୁନା ବିହାର ଅଫିସିଆଲ। ଏ ବୁଆ। ତା ପଛେ ଗଲା ଲିଙ୍ଗରାଜ ଅଫିସିଆଲ। ତୋକେ ଲାଜ ଫାଜ ମିଲଲା କି ରେ ଟିଙ୍ଗାଲୁ? ନାଇଁ ସେ ଅଜା, ମକେ ପଇସା ମିଲସି। ଏ ବୁଆ ହୋ। ଇଟା କାଟା ହୋ? ଆମକେ ପୋଷବା ନା ହୋ। ହେନ୍ତା କେଁ? କମଉଛେ ୟୁଟ୍ୟୁବ ଚ୍ୟାନେଲ ନେ। ଏ, ରଜା ଘରେ କେଁ ହେଲା ଯେ ଡାକ ଦେଇଛନ୍, ଚାଲ ଯାଇ ଦେଖୁଁ। ଏ ଟିଙ୍ଗାଲୁ। ଅଜା, ଶୁନବ କେଁ ଗୁଟେ କଥା? ଆର୍ କେଟା? ହେ ବାର ଜନ୍ମାମୁ ଦିଛେ ଦେଖ। ତୁଇ ତ ଠକସୁ ବୁଆ। ଦେଖ ନୁ। ନାଇଁ ଠକବାର ତ। ନାଇଁ ଠକବାର, ଦେଖ। ଦେଖ ହୋ, ମନେ କରି ଦେଖ। ଏ ବାବା, ନାତିଟା ଖୁସଲି ଗଲା ନା। କୁଚ ହୋ ଏ ବୁଢ଼ା, ଲୋକ୍ ଦେଖସନ୍। କୁଚ ହୋ ବନେ କରି, ଆମର ବାମନ କରନ୍ ଲୋକ୍, ଲୋକ୍ ଦେଖିଲେ କାଁ ବଲବେ? ଲେংটি ପିନ୍ଧି ନାଇଁ ଜାନବାର ବଲୁଛନ୍। କୁଚ ହୋ ଏ, ବନେ କରି କୁଚ। ଛି ରେ, ଇ ବୁଢ଼ା କୁଚି ନାଇଁ ଜାନବାର ନା, ମୁଡ଼ର ବାଲ ପାଚଲା ଦିନୁ। ହେଲା, ହେଲା ଅଜା। କେନ୍ତା କରି ପିନ୍ଧସୁ ଆଡ଼େ ତୁଇ, ଖୁସଲି ଯାଉଛେ। କା କରବି? ଆମ ଆଇକେ ଦେଖିଲେ ତ ଖୁସଲି ଯାଉଛେ ନା। ଏ ବୁଆ, ହେନ୍ତା ବି ବଲ। ଏ, ଇ ନାତିର କଥା ନେ ନାଇଁ ଗୁପ। ଚାଲ, ଚାଲ, ହେ ରଜା ଘରେ ପାଞ୍ଜି ଖଡ଼ି ଭେଲ ଦେଖାବେ। ଏ ବୁଢ଼ୀ। ହଁ। ଖେଡ଼ ଜନା କେ ଖେଲା ରୂପ। ହଏ। ଇ ନାତି ସନେ ନାଇଁ ଗୁପ। ହଏ। ବୁଢ଼ାସି। ଯେ ହୋ ବୁଢ଼ୀ। ହଁ। ରଜା ଘର ଯିମୁ ହେନ୍ତା ହେଲେ। ଚାଲ, ଚାଲ। ଖଡ଼ି ପାଞ୍ଜି ଦେଖାବି ବି ନେ। ହଏ। ଏ ବୁଢ଼ୀ, ଚାଲ ଯିମା ବୁଲି ରେ ରଜା ଘରକେ। ଏ ବୁଢ଼ୀ, ଚାଲ ଯିମା ବୁଲି ରେ ରଜା ଘରକେ। ଡେରି ନାଇଁ କରିବ।